ଖରାପ୍ ନି ଭାବବ, ପଦେ କହୁଛେଁ। ମୁଇଁ ବହୁତ୍ ଦିନ୍ ଭିଡ଼ିଓ ନି ବନାବାର୍ ଲାଗି ତମର୍ ମନ୍ ଗଲେ ଦୁଃଖ ଅଛେ ଆର୍ ମୋର୍ ମନ୍ ଗଲେ ଦୁଃଖ ଅଛେ। ଭିଡ଼ିଓ ନି ବନାବାର ମୁଖ୍ୟ କାରଣ ଟିକେ ପହେଲା ଶୁନ। କଥା କାଣା କି, ମତେ ଏନ୍ତା ପ୍ରକାର ଝାଡ଼ା ଧରଲା ଯେ ମୁଇଁ ବି ବିସ୍ତାର କରି ନି ପାରବାର୍। ପହେଲା ମତେ ଶାଗୁଆ ଝାଡ଼ା ଧରଲା, 2 ନମ୍ବରରେ ହଲଦିଆ ଝାଡ଼ା ଧରଲା, ଆଉ 3 ନମ୍ବରରେ ଆମର୍ ଯେନ୍ ଆମ୍ ଝାଡ଼ା ଧରଲା, ଆମ୍ ଝାଡ଼ା ଧରଲା। ତାର୍ପରେ ଧୀରେ ଧୀରେ କରି, ଧୀରେ ଧୀରେ କରି ମତେ କଲା ଝାଡ଼ା ଟିକେ ଟିକେ ଧରଲା ବୋଲିକରି ମୋର୍ ଝାଡ଼ାଟା ଛାଡ଼ିଗଲା। ହେ କଲା ଝାଡ଼ା ଧରଲା ବେଲେ ତ କଲାର୍ ବିସ୍ତାର ହେବାର୍ ଲାଗି ଧୀରେ ଧୀରେ କରି ମୁଇଁ ଭିଡ଼ିଓଟେ ବନଉଛେଁ ବୋଇଲ କରି ଦୁଃଖ ମୁନା ନି ଭାବବ। କଲାଟା ବିସ୍ତାର କର୍ମା, ସୁନିଶ୍ଚିତ କର୍ମା। ମୋର୍ କଥାକେ ଧ୍ୟାନ ଦେବା, ମୁଇଁ ଜଲ୍ଦି ଭିଡ଼ିଓ ଛାଡ଼ୁଛେଁ, ଖରାପ୍ ନି ଭାବବ। କାଁ ବୁଝଲ ତ? ଖରାପ୍ ନି ଭାବବ।